ܚܬܐ ܓܢܐ، ܐܝܬܠܘܟܘܢ ܒܘܩܪܐ ܐܚܪܢܐ ܩܐ ܪܒܝ ܢܝܢܘܣ؟ ܒܣܝܡܐ ܪܒܐ ܪܒܝ ܣܡܝܪ. ܪܒܝ ܢܝܢܘܣ، ܐܚܬܘܢ ܪܒܐ ܡܘܫܚܬܐ ܕܝܘܟܘܢ ܟܬܝܒܐ ܝܬܘܢ ܒܘܬ ܚܘܒܐ. ܕܐܟܝ ܟܬܢܝ، ܝܢܐ romantic. ܘܡܘܫܡܥܝܬܘܢ ܚܕܟܡܐ ܡܘܫܚܬܐ ܫܡܝܥܬܐ ܝܘܢ ܘܒܓܘ internet ܡܘܨܠܝܐ ܝܬܘܢ ܘܡܬܘܒܐ ܝܬܘܢ ܥܠܝܗܝ، ܐܢܝ ܦܝܠܡܐ ܕܙܪܘܙܐ ܝܬܘܢ، ܡܬܘܒܐ ܝܬܘܢ ܥܠܝܗܝ ܐܘܦ ܓܢܬܐ romantic. ܩܡܘܕܝ؟ ܡܘܕܝ ܪܓܫܬܐ ܐܝܬܠܘܟܘܢ؟ ܡܚܘܪܐ ܝܠܗ ܟܠܗ ܚܘܒܐ، ܘܚܘܒܐ ܝܠܗ ܟܠܗ ܡܚܘܪܐ. ܣܡܝܪ ܡܘܚܡܠܘܟ ܝܐ ܒܚܫܒܐ. ܐܢ ܚܕ ܡܢܕܝ ܠܐ ܗܡܢܬ ܒܝܗ، ܦܪܝܫܐܝܬ ܡܚܘܪܐ، ܐܢ ܠܐ ܗܡܢ ܒܐܘܡܬܗ، ܠܐ ܡܨܐ ܟܬܒ ܒܘܬ ܐܘܡܬܐ. ܐܢ ܠܐ ܗܡܢ ܒܚܕܐ ܐܘܪܚܐ ܕܓܘܒܝܐ ܝܠܗ ܩܐ ܓܢܗ، ܠܐ ܡܨܐ ܟܬܒ ܒܘܬ ܕܝܗ. ܐܢ ܠܐ ܗܡܢ ܒܚܘܒܐ ܘܚܝܐ ܓܘ ܚܘܒܐ، ܠܐ ܡܨܐ ܟܬܒ ܒܘܬ ܚܘܒܐ. ܚܘܒܐ ܝܠܗ ܗܝܝܘܬܐ، هوية، identity ܕܚܕ ܡܚܘܪܐ. ܒܘܬ ܕܐܗܐ ܟܠ ܚܕ ܡܚܘܪܐ ܓܪܓ ܚܝܐ ܓܘ ܚܘܒܐ، ܐܢܐ ܗܕܟܐ ܓܫܩܢܗ. ܝܥܢܝ ܐܘܦ ܐܢ ܠܝܬܢ ܚܘܒܐ ܫܪܝܪܐ ܓܘ ܚܝܘܬܐ، ܐܝܢܐ ܨܠܡܢ ܓܘ ܓܢܗ ܐܝܬܠܗ ܚܕ ܚܘܒܐ. ܨܠܡܢ ܒܚܝܐ ܝܠܗ ܓܘ ܚܘܒܐ، ܨܠܡܢ ܒܬܦܩܐ ܝܠܗ ܒܕܡܚܘܒܐ ܝܠܗ. ܪܒܝ ܣܡܝܪ، ممكن ܐܢܬ ܩܪܝܐ ܝܘܬ، ܝܢ ܫܡܝܥܐ ܝܘܬ ܩܨܬ ܦܝܓܡܠܝܘܢ، ܝܗܘܐ ܚܕ ܓܠܘܦܐ، ܚܕ نحات. ܐܝܐ ܢܩܪ ܗܘܐ ܠܟܐܦ̈ܐ. ܠܐ، ܗܡܢ ܠܐ ܝܘܢ ܩܪܝܐ، ܠܐ ܝܘܢ ܫܡܝܥܐ ܒܘܫ ܫܡܐ. ܨܠܡܢܗ ܩܐ ܓܢܗ، ܗܘ ܝܗܘܐ ܚܕ ܢܩܪܐ، ܝܥܢܝ ܓܠܘܦܐ، ܝܥܢܝ نحات. ܨܠܡܢܗ ܩܐ ܓܢܗ ܚܕ ܡܘܚܒܬܐ، ܩܡ ܠܗ ܚܫ ܠܗ، ܥܒܝܕܐ ܠܗ ܩܝܡܬܐ ܕܝܗ، ܘܟܠ ܝܘܡ ܟܐ ܚܦܩ ܗܘܐ ܠܗ. ܐܝܓܗ ܐܚܪܢܐ ܗܡܙܡܬܐ ܬܢܘܝܐ ܝܠܗ ܐܗܐ ܗܘܐ ܠܗ ܪܘܚܐ ܓܘܗ، ܗܘܐ ܠܗ ܚܕ ܒܪܢܫܐ ܚܝܐ، ܝܢ ܚܕܐ ܐܠܬܐ، ܝܥܢܝ ܐܚܪܢܐ ܗܕܟܐ ܗܡܙܡܬܐ. ܐܝܢܐ ܐܗܐ ܦܪܨܘܦܐ، ܐܗܐ ܓܠܘܦܐ، ܨܠܡܢܗ ܡܘܒܪܝ ܠܗ ܩܐ ܓܢܗ ܚܕ ܚܘܒܐ. ܐܝܡܢ ܒܪܝ ܠܗ ܚܘܒܐ، ܓܪܝܫܐ ܠܗ ܗܝ ܩܝܡܬܐ، ܢܩܝܪܐ ܠܗ ܗܝ ܩܝܡܬܐ ܥܠ ܟܐܦܐ ܒܚܕ ܦܨܠܐ ܪܒܐ ܫܦܝܪܐ ܩܡ ܥܒܕ ܠܗ، ܒܘܫ ܫܦܝܪܬܐ ܓܘ ܟܠܗ ܕܘܢܝܐ. ܘܕܐܗܐ ܡܚܘܪܐ ܝܠܗ ܗܘ ܕܚܝܐ ܓܘ ܚܘܒܐ ܩܕ ܡܨܐ ܟܬܒ ܒܘܬ ܚܘܒܐ. ܘܚܘܒܐ ܕܐܢܐ ܟܬܒܢܗ ܝܠܗ ܚܕܟܡܐ ܗܩܝܬ̈ܐ ܗܘܝܐ ܝܢܐ، ܠܐ ܝܠܗ ܝܥܢܝ ܬܢܘܐ شرط ܥܠܝ ܝܢܐ ܗܘܝܐ، ܐܝܢܐ ܗܘܝܐ ܝܢܐ ܥܠ ܚܕܟܡܐ ܐܢܫ̈ܐ ܩܐ ܛܘܦܣܐ ܗܕܟܐ ܩܨܬ̈ܐ ܐܬܝܐ ܝܢܐ. ܘܐܝܬ ܚܕܟܡܐ ܡܢ ܪܥܝܢܐ، ܡܢ ܚܝܠܝ ܡܠܚܡܢ ܗܕܟܐ ܩܨܬ̈ܐ. ܘܓܪܒܢ ܟܬܒܢ ܠܗܘܢ ܒܚܕ ܡܥܒܪܐ، أسلوب، ܐܘܪܚܐ ܦܪܝܫܬܐ ܡܢ ܟܬܒ̈ܐ ܐܚܪ̈ܢܐ ܕܟܬܒܝ ܠܗܘܢ. ܩܡܘ؟ ܡܢ ܣܒܒ ܡܚܘܪܐ ܝܠܗ ܒܪܘܝܐ، ܒܪܝܢܐ، ܝܠܗ مبدع، خلاق. ܒܘܬ ܕܐܗܐ ܓܪܓ ܟܬܒ ܚܕ ܡܢܕܝ ܦܪܝܫܐ ܡܢ ܟܬܒ̈ܐ ܐܚܪ̈ܢܐ ܩܕ ܠܐ ܗܘܝ ܦܘܚܡܐ، ܝܢ تشابه ܒܝܠܗ ܘܒܝܠ ܡܘܫܚܬܐ ܕܚܕ ܟܬܒܐ ܐܚܪܢܐ. ܪܒܝ ܢܝܢܘܣ، ܐܦ ܟܬܝܒܘܬܘܢ ܡܘܫܚܬܐ ܒܘܬ ܚܕܟܡܐ ܦܪ̈ܨܘܦܐ ܒܢܝ̈ ܥܡܢ، ܘܡܘܕܝ ܝܠܗ ܢܝܫܘܟܘܢ ܡܢ ܕܐܗܐ ܟܬܒܬܐ ܕܡܘܫܚܬܐ ܒܘܬ ܐܢܝ ܦܪ̈ܨܘܦܐ؟ ܟܬܝܒܐ ܒܘܬ ܦܪ̈ܨܘܦܐ ܐܢ ܕܝܢܐ ܗܘܝܐ ܣܦܪ̈ܐ، ܐܘܡܬܢܝ̈ܐ، ܐܢܫ̈ܐ ܕܐܝܬ ܝܢܐ ܗܘܝܐ. ܩܡܘܕܝ؟ ܡܢ ܣܒܒ ܐܚܢܢ ܐܝܡܢ ܒܩܪܝܐ ܝܘܚ ܬܫܥܝܬܐ ܕܗܕܟܐ ܐܢܫ̈ܐ ܕܝܢܐ ܫܘܢܝܐ، ܝܢ ܗܕܟܐ ܦܪ̈ܨܘܦܐ ܕܝܢܐ ܒܚܝܐ ܩܡ ܥܝܢܢ، ܒܚܙܝܐ ܝܘܚ ܥܒܕܐ ܐܘܡܬܢܝܘܬܐ ܦܘܠܚܢܢ̈ܐ ܛܒ̈ܐ، ܐܢ ܐܚܢܢ ܠܐ ܗܘܚ ܣܗܕ̈ܐ ܥܠ ܕܐܢܝ ܒܟܬܒܝܬܢ، ܬܫܥܝܬܐ ܠܐ ܬܚܪܐ ܠܗܘܢ. ܠܐܟܐ ܡܕܟܘܪܐ ܝܠܗ ܒܡܐܡܪܐ ܕܢܥܘܡ ܦܐܝܩ ܒܐܡܪܐ ܝܠܗ ܡܩܪܒܬܐ ܕܚܕ ܘܪܕܐ ܩܐ ܚܕ ܟܬܒܐ ܘܗܘ ܚܝܐ ܒܘܫ ܨܦܝܝ ܝܠܗ ܡܢ 100 ܘܪܕܐ ܡܬܝ ܥܠ ܩܒܪܗ ܘܗܘ ܡܝܬܐ، ܠܝܬ ܠܗ ܗܝܟ ܡܥܢܝܐ. ܐܢܐ ܦܪ̈ܨܘܦܐ ܕܟܬܝܒܢ ܒܘܬ ܕܝܗܝ ܝܗܘܐ ܣܗܕܐ ܡܪܝ ܒܢܝܡܝܢ، ܡܪܝ ܕܢܚܐ، ܐܓܐ ܦܛܪܘܣ، ܥܒܘܕܐ ܐܘܡܬܢܝܐ ܐܝܘܢ ܓܝܘܪܓܝܣ، ܣܗܕܐ ܬܐܘܡܐ ܗܘܪܡܙ ܙܝܒܪܝ، ܟܬܝܒܢ ܒܘܬ ܥܡܘ ܒܒܐ، ܟܬܝܒܢ ܒܘܬ ܝܘܣܦ ܐܩܒܠܘܬ. ܝܘܣܦ ܐܩܒܠܘܬ ܐܘܐ ܝܗܘܐ ܚܕ ܟܗܢܐ ܬܘܪܟܝܐ. ܬܘܪܟܝܐ. ܩܨܬܗ ܒܝܕܥܝܐ ܡܘܕܝ ܝܠܗ. ܐܢ ܟܬܝܒܢ ܒܘܬ ܦܪܓ ܪܚܘ، ܕܩܡ ܩܛܠܝ ܗܘܘ ܠܗ ܪܗܝܒܝܐ ܓܘ ܡܘܨܠ. ܟܬܝܒܢ ܒܘܬ ܘܪܕܐ ܢܣܛܘܪܝܣ، ܚܕ ܚܘܪܐ ܝܗܘܐ ܘܟܬܒܐ ܝܗܘܐ ܘܡܠܚܡܢܐ ܕܪܡܐ. ܟܬܝܒܢ ܒܘܬ ܡܕܒܪܢܐ ܕܐܬܪܐ ܕܥܝܪܩ ܥܒܕ ܐܠܟܪܝܡ ܩܣܡ، ܥܕܢܗ ܝܗܘܐ ܗܘ president، ܡܕܒܪܢܐ ܪܒܐ ܨܦܝܝ ܩܐ ܟܠܗ ܥܝܪܩܝ̈ܐ. ܟܬܝܒܐ ܝܘܢ ܒܘܬ ܡܚܘܪܐ ܣܪܓܘܢ ܦܘܠܘܣ، ܒܥܪܒܝ ܗܘܐ ܟܬܝܒܐ جدارية الملك الثالث. ܟܬܝܒܐ ܝܘܢ ܒܘܬ ܣܗܕܐ ܝܘܣܦ ܙܝܒܪܝ، ܣܗܕܐ ܬܐܘܡܐ ܗܘܪܡܙ، ܣܗܕܐ ܝܘܣܦ ܙܝܒܪܝ. ܟܬܝܒܐ ܝܘܢ ܒܘܬ ܡܚܘܪܐ ܘܡܠܦܢܐ ܢܝܢܘܣ ܐܗܘ. ܟܬܝܒܐ ܝܘܢ ܒܘܬ ܡܟܬܒܢܐ ܕܬܫܥܝܬܐ مؤرخ ܗܘܪܡܙ ܐܒܘܢܐ. ܘܟܬܝܒܐ ܝܘܢ ܒܘܬ ܣܠܡܢ ܡܪܘܓܠ ܡܡܘ، ܣܦܪܐ ܡܝܟܐܝܠ ܡܡܘ. ܐܢܐ ܟܠܗ ܟܬܝܒܐ ܝܘܢ ܩܬܝ ܕܝܢܐ ܣܦܪ̈ܐ ܘܟܬܒ̈ܐ ܥܒܕܐ ܐܘܡܬܢܝ̈ܐ ܩܕ ܦܝܫܝ ܚܝ̈ܐ ܓܘ ܡܫܘܚܬܝ، ܐܝܡܢ ܐܢܫ̈ܐ ܩܪܝ ܠܗܘܢ ܝܕܥܝ ܐܢܐ ܐܢܫ̈ܐ، ܐܢܐ ܦܪ̈ܨܘܦܐ ܕܝܢܐ ܚܝ̈ܐ ܘܕܝܢܐ ܫܘܢܝܐ، ܡܘܕܝ ܝܢܐ ܦܠܝܚܐ ܩܐ ܕܐܗܐ ܐܘܡܬܐ. ܠܐܢ، ܝܥܢܝ، ܐܢܐ ܦܪ̈ܨܘܦܐ ܝܗܘܐ ܚܝ̈ܐ ܕܝܘܢ ܟܬܝܒܐ ܒܘܬ ܕܝܗ، ܚܕܟܡܐ ܡܢܝܗܝ ܝܗܘܐ ܚܝ̈ܐ، ܕܝܗܘܐ ܫܘܢܝܐ ܟܬܝܒܐ ܝܘܢ ܒܘܬ ܕܝܗ. ܒܘܬ ܕܐܗܐ، ܐܗܐ ܝܗܘܐ ܢܝܫܐ ܩܕ ܝܗܒܢ ܐܝܩܪܐ ܘܩܕܪܐ ܕܠܐ ܦܐܫ ܬܠܝܩܐ ܡܢ ܓܘ ܕܐܗܐ ܐܘܡܬܐ. ܒܣܝܡܐ ܪܒܐ. ܪܒܝ ܢܝܢܘܣ، ܠܐܟܐ ܒܐܬܝܐ ܝܠܗ ܚܕ ܒܘܩܪܐ ܐܚܪܢܐ. ܡܘܫܚܬܐ ܒܘܬ ܚܘܒܐ، ܡܘܫܚܬܐ ܠܐܝܩܪܐ ܕܚܕܟܡܐ ܦܪ̈ܨܘܦܐ ܩܕ ܐܕܝܐ ܒܙܐ ܡܘܕܟܪܘܟܘܢ. ܘܓܘ CD ܩܕܡܝܐ، ܓܘ ܡܫܘܚܬܐ ܕܡܘܨܠܝܘܬܘܢ ܗܘܐ ܓܘ CD ܩܕܡܝܐ، ܡܕܟܘܪܐ ܝܬܘܢ ܚܒܪܐ ܐܫܘܪܝܐ. ܡܘܕܝ ܝܠܗ ܢܝܫܘܟܘܢ ܩܕ ܗܕܟܐ ܦܪܝܫܐ ܦܪܝܫܐ ܡܘܫܚܬܐ ܐܝܬܠܘܟܘܢ ܘܚܒܪܐ ܐܫܘܪܝܐ ܡܕܟܘܪܐ ܝܬܘܢ؟ ܦܩܕܘܢ. ܚܒܪܐ ܐܫܘܪܝܐ ܠܐ ܝܠܗ ܚܕ ܚܒܪܐ ܚܕܬܐ، ܫܡܐ ܚܕܬܐ ܥܠ ܒܢܝ̈ ܐܘܡܬܢ. ܫܢܬܐ 82 ܝܗܒܠܝ ܐܗܐ ܡܚܫܚܬܐ، ܒܫܪܝܪܘܬܐ ܝܗܘܐ ܡܕܥܪܬܐ ܕܫܡܐ ܐܨܠܝܐ ܥܠ ܐܘܡܬܢ. ܝܥܢܝ ܐܚܢܢ ܦܝܫܐ ܝܘܚ ܩܪܝܐ ܐܬܘܪܝܐ، ܣܘܪܝܐ، ܣܘܪܝܝܐ، ܟܠܗ ܫܡܢ̈ܐ ܒܪܡܙܐ ܝܢܐ ܥܠ ܚܕܐ ܐܘܡܬܐ. ܐܝܢܐ ܐܢ ܕܥܪܚ ܠܬܫܥܝܬܐ ܡܢ ܩܕܡ ܡܫܝܚܝܘܬܐ، ܩܐ ܚܕ ܚܝܢܐ ܕܐܬܪܐ ܕܐܫܘܪ ܟܐ ܩܪܝ ܗܘܘ ܐܫܘܪܝܘ. ܝܥܢܝ ܠܐ ܝܗܘܐ ܐܬܘܪܝܘ، ܝܗܘܐ ܐܫܘܪܝܘ ܒܫܝܢ. ܒܘܬ ܕܐܗܐ، ܐܚܟܝ ܝܗܘܐ ܚܕܐ ܡܕܥܪܬܐ ܫܡܐ ܐܫܘܪܝܐ، ܩܕ ܐܣܪܢ ܒܘܫ ܪܒܐ ܒܬܫܥܝܬܐ، ܘܐܣܪܢ ܒܙܕܩܢ ܦܘܠܝܛܝܩܝܐ ܕܓܘ ܐܬܪܐ. ܘܐܗܐ ܝܠܗ ܒܘܫ ܫܪܝܪܐ. ܩܡܘܕܝ، ܝܥܢܝ، ܐܢ ܓܫܩܚ ܩܡܘ ܦܝܫܠܢ ܩܪܝܐ Assyrian، ܐܗܐ ܡܘܕܟܪܐ ܠܝ ܓܘ ܪܒܐ ܬܦܩܝܬ̈ܐ ܐܚܟܝ ܩܐ ܦܪ̈ܓܢܐ ܠܗܓܝܢܐ ܐܬܘܪܝܐ، ܡܕܟܪܢܗ. ܓܪܝܓܝ̈ܐ ܡܘܬܝ ܠܗܘܢ ܥܠܢ ܫܡܐ ܕAssyrian. ܩܡܘ؟ ܐܢܝ ܓܘ ܠܫܢܝܗܝ ܠܝܬ ܠܗܘܢ ܐܬܘܬܐ ܕܫܝܢ. ܠܐ ܡܨܝ ܪܬܡܝ ܫܝܢ، ܪܬܡܝ ܠܗ ܣܝܢ. ܐܢܝ ܐܝܬ ܠܗܘܢ ܐܬܘܬܐ ܕܬܘ، ܐܝܬ ܠܗܘܢ ܐܬܘܬܐ ܕܬܘ، ܝܥܢܝ ܬܘ ܪܟܝܟܬܐ ܬܘ، ܘܐܝܬ ܠܗܘܢ ܐܬܘܬܐ ܕܣܡܟܐ ܣܝܢ. ܡܨܝ ܗܘܘ، ܐܢ ܕܝܘܚ ܗܘܐ ܐܬܘܪ̈ܝܐ، ܡܨܝ ܗܘܘ ܐܡܪܝ ܗܘܘ Athorian، ܝܢ Athorian. ܐܡܪܘ Assyrian، ܩܡܘ ܫܝܢ ܠܐ ܡܨܝ ܪܬܡܝ ܠܗ؟ ܐܗܐ ܝܗܘܐ ܚܕ ܫܘܪܪܐ، ܝܥܢܝ ܚܕ ܫܪܪܐ ܒܘܬ ܫܡܐ ܐܫܘܪܝܐ. ܡܢܕܪܫ ܚܕ ܟܬܒܐ ܝܘܢܝܐ ܫܡܗ ܪܓܘܙܝܢ، ܒܟܬܒܐ ܝܠܗ ܐܪܥܐ ܝܗܘܐ ܫܡܗ ܐܘܫܪ. ܐܘܫܪ ܡܐܝܟܐ ܐܬܐ ܠܗ؟ ܡܢ ܐܫܘܪ. ܐܘܫܪ، ܘܡܥܢܝܐ ܐܘܫܪ ܦܪܝܘܬܐ ܕܡܝ̈ܐ. ܡܢ ܣܒܒ ܡܝ̈ܐ ܓܘ ܒܝܬ ܢܗܪܝܢ ܪܒܐ، ܐܝܬ ܪܒܐ ܢܗܪ̈ܘܬܐ ܘܦܪܥܐ ܕܢܗܪ̈ܘܬܐ. ܐܗܐ ܝܠܗ ܩܕ ܕܥܪܚ ܠܫܡܐ ܐܨܠܝܐ ܝܠܗ ܐܫܘܪܝܐ. ܘܗܕܟܐ ܒܐܡܪܐ ܐܬܪܢ ܝܗܘܐ ܐܫܘܪ، ܐܠܗܢ ܝܗܘܐ ܐܫܘܪ، ܘܫܡܐ ܕܐܘܡܬܢ ܦܝܫܐ ܝܠܗ ܫܩܝܠܐ ܡܢ ܐܠܗܐ ܐܫܘܪ، ܝܥܢܝ ܬܒܥܢ̈ܐ، ܐܫܘܪܝܐ ܡܥܢܝܐ ܬܒܥܢ̈ܐ ܕܐܠܗܐ ܐܫܘܪ. ܒܕܐܗܐ ܐܚܟܝ ܝܗܘܐ ܛܠܒܬܐ ܕܡܕܥܪܬܐ ܕܫܡܐ ܐܫܘܪܝܐ الأصلي. ܒܣܝܡܐ ܪܒܐ. ܪܒܝ ܣܡܝܪ. ܦܩܕܘܢ ܚܬܐ ܓܢܐ، ܐܝܬܠܘܟܘܢ ܒܘܩܪܐ ܐܚܪܢܐ؟ ܗܐ، ܐܝܬܠܝ ܒܘܩܪܐ ܒܘܬ ܐܬܪܐ ܕܐܪܡܢܝܐ. ܟܡܐ ܝܪ̈ܚܐ ܩܡ ܗܕܝ، ܐܚܢܢ ܥܡ ܪܒܝ ܢܝܢܘܣ ܬܦܩܠܢ ܓܘ ܐܬܪܐ ܕܐܪܡܢܝܐ، ܒܝܪܚܐ ܕܢܝܣܢ، ܩܐ 100 ܫܢ̈ܐ ܕܩܛܠܥܡܐ، ܪܒܐ ܥܕܢܐ ܒܣܝܡܬܐ ܡܘܥܒܪܢ ܬܡܐ. ܒܘܩܪܐ ܝܠܗ ܕܐܟܝ ܪܓܫܠܘܟܘܢ ܐܚܬܘܢ ܓܘ ܐܬܪܐ ܕܐܪܡܢܝܐ؟ ܕܐܟܝ ܚܙܝܐ ܠܘܟܘܢ ܡܬܘ̈ܬܐ ܕܐܬܘܪ̈ܝܐ ܘܚܝܢ̈ܐ ܕܐܢܝ ܡܬܘ̈ܬܐ ܐܬܘܪ̈ܝܐ؟ ܩܬܝ ܐܗܐ ܒܘܩܪܐ ܪܒܐ ܐܢܢܩܝܐ ܝܠܗ، ܣܒܒ ܐܘܦ ܐܢܐ ܝܘܢ ܒܪܝܬܐ ܕܐܪܡܢܝܐ. ܦܩܕܘܢ ܪܒܝ ܢܝܢܘܣ. ܠܐ ܗܡܢܬ ܡܝܩܪܬܐ ܓܢܐ، ܐܝܡܢ ܕܡܛܝ ܠܝ ܠܐܬܪܐ ܕܐܪܡܢܝܐ، ܐܢܐ ܡܓܠܕܐ ܒܥܝܢ ܗܘܐ ܐܚܟܝ ܬܦܩܢ ܗܘܐ ܒܐܬܘܪ̈ܝܐ ܕܓܘ ܐܪܡܢܝܐ، ܪܒܐ ܫܡܝܥ ܗܘܐ ܒܕܝܗܝ. ܘܐܢܐ ܢܢܘܢܬܝ ܐܪܡܢܝܬܐ ܝܠܗ. ܐܪܡܢܝܬܐ ܡܢ ܒܝܬܘܬܐ ܕܡܛܪ̈ܢܐ ܕܐܪܬܘܕܘܟܣ ܐܪܡܢܝ̈ܐ ܕܪܘܣܝܐ، ܚܝܫܐ ܝܢܐ ܩܐ ܐܝܪܢ، ܚܝܫܐ ܝܗܘܐ، ܝܥܢܝ ܒܢܢܘܢܬܝ ܕܐܢܝ، ܘܒܚܪܬܐ ܐܚܪܢܐ. ܐܚܟܝ ܚܕ ܡܢ ܚܘܠܡܢ̈ܝ ܝܗܘܐ ܬܦܩܢ ܒܐܬܘܪ̈ܝܐ ܕܐܪܡܝܢܝܐ، ܘܚܘܠܡܢ̈ܐ ܐܚܪ̈ܢܐ ܕܐܬܘܪ̈ܝܐ ܕܪܘܣܝܐ ܘܕܘܟܢ̈ܐ ܐܚܪ̈ܢܐ ܕܝܢܐ ܒܚܝܐ ܬܡܐ. ܐܝܡܢ ܚܙܝܐ ܠܝ، ܚܙܐ ܠܝ ܚܕܐ ܬܫܥܝܬܐ ܟܡܐ ܒܣܝܡܬܐ ܓܘ ܦܬܘܬ̈ܐ ܕܐܢܝ ܐܬܘܪ̈ܝܐ، ܚܘܡܝܐ ܥܕܬܢ، ܠܫܢܢ، ܐܝܩܪܢ، ܓܝܪܬܢ، ܓܡܝܥܐ ܥܠ ܐܘܕܠܐ. ܡܢ ܫܢܬܐ 1828 ܚܝܫܐ ܝܢܐ ܠܐܪܡܝܢܝܐ، ܘܚܘܡܝܐ ܝܢܐ ܓܢܝܗܝ ܗܠ ܥܡ ܥܕܬܐ. ܝܥܢܝ ܓܫܘܩܢ ܗܘܐ ܐܝܟ ܕܒܚܙܝܢ ܓܢܝ ܩܕܡ 30 ܫܢ̈ܐ ܓܘ ܡܬܘܬ̈ܐ ܕܓܪܒܝܐ ܕܐܬܪܐ ܕܥܝܪܩ، ܝܢ ܐܬܪܐ ܕܐܬܘܪ. ܗܕܟܐ ܒܚܙܝܢ ܗܘܐ. ܗܘ ܐܝܩܪܐ ܕܡܘܚܙܐ ܠܗܘܢ ܩܬܢ، ܗܝܟ ܠܐ ܐܬܐ ܠܡܢܫܘܝܐ. ܡܢܕܝ ܐܚܪܢܐ، ܪܒܐ ܐܢܫ̈ܐ ܐܝܬ ܗܘܐ ܠܗܘܢ ܓܝܪܬ، ܐܝܬ ܗܘܐ ܠܗܘܢ، ܝܥܢܝ ܬܢܘܚ ܪܒܐ ܥܒܘܕܐ ܝܗܘܐ، ܪܒܐ active ܝܗܘܐ، ܪܒܐ ܐܢܫ̈ܐ ܚܝܐ ܝܗܘܐ، ܐܝܬ ܪܘܚܐ ܓܘܗ. ܝܥܢܝ ܨܠܡܘܢ ܗܘܐ ܬܢܘ، ܐܢܝ ܝܢܐ ܐܢ ܕܚܡܝ ܐܝܬܘܬܢ. ܐܢ ܓܘ ܐܬܪܐ ܐܬܘܪ̈ܝܐ ܣܦܩ ܠܗܘܢ، ܐܝܬܠܢ ܓܘ ܐܪܡܝܢܝܐ. ܝܥܢܝ ܩܡܘ؟ ܡܢ ܣܒܒ ܪܒܐ ܗܕܟܐ ܡܪܐ ܕܓܝܪܬ ܝܗܘܐ. ܘܗܘܝ ܒܣܝܡܐ ܩܐ ܟܠ ܡܢܕܝ، ܩܐ ܬܫܥܝܬܢ ܕܝܢܐ ܚܘܡܝܐ، ܩܐ ܕܐܢ ܥܘܡܪ̈ܢܐ ܕܝܢܐ ܒܢܝܐ، ܩܐ ܕܗܘ ܠܫܢܐ ܕܝܢܐ ܡܩܪܘܝܐ، ܝܠ̈ܐ ܫܘܪ̈ܐ ܗܡܙܘܡܐ ܣܘܪܬ ܨܦܝܬܐ، ܒܙܡܪܐ ܙܡܪ̈ܝܬܢ، ܘܐܗܐ ܒܚܫܒܢ ܚܙܝܘܢ ܪܒܐ ܐܢܫ̈ܐ ܓܘ ܗܓܝܢܐ ܐܬܘܪܝܐ. ܝܥܢܝ ܐܢܝ ܝܘܡܢ̈ܐ، ܘܩܘܪܒܐ ܦܝܫܠܢ ܚܕܐ ܫܒܬܐ، ܥܒܪܗܘܢ ܪܒܐ ܒܒܣܝܡܘܬܐ. ܕܗܘ ܓܒܐ ܐܚܪܢܐ ܡܝܩܪܬܐ ܓܢܬ، ܝܗܘܐ 100 ܫܢ̈ܐ ܥܠ ܦܪܡܐ ܕܐܬܘܪ̈ܝܐ ܘܐܪܡܢܝ̈ܐ ܘܝܘܢܝ̈ܐ. ܝܥܢܝ ܡܓܕ، ܒܠܟܐ ܚܙܝܬܘܢ ܓܘ ܕܗܝ ܡܚܝܬܐ ܕܙܝܓܐ، ܒܚܝܠܐ ܕܒܝܩܘܢ ܓܢܝ، ܝܥܢܝ. ܪܒܝ ܢܝܢܘܣ، ܗܘ ܚܘܪܙܐ ܡܢ ܫܘܠܐ ܪܒܐ ܚܙܝܘܢܐ. ܡܢܝܢܐ ܕܚܙܢ̈ܐ ܕܗܘ ܚܘܪܙܐ، ܓܘ ܕܐܢܝ ܬܪܝ ܫܢ̈ܐ ܙܘܕܐ ܩܕ ܗܓܝܢܐ ܐܬܘܪܝܐ ܐܝܬ، ܡܢ ܫܘܠܐ ܪܒܐ. ܘܓܘ ܐܬܪܐ ܕܝܢ، ܒܕܐܗܐ ܣܗܬ ܓܘ ܐܬܪܐ ܕܝܢ، ܝܠܗ ܬܪܘ. ܩܐ ܐܝܩܪܐ ܕܚܫܐ، ܕܩܝܩܐ ܕܚܫܐ ܝܠܗ ܒܕܐܗܐ ܕܩܝܩܐ، ܝܘܡܐ ܕ23 ܒܝܪܚܐ ܕܢܝܣܢ ܫܢܬܐ 2015، 7 ܥܒܪܬܐ 15 ܕܩܝܩ، ܫܪܘܝܐ ܝܠܗ ܕܩܝܩܐ ܕܚܫܐ، ܩܕ ܐܡܐ ܕܐܢ ܙܝܓܐ ܓܪܓ ܡܚܚܘܢ ܠܐܝܩܪܐ ܕܐܢ ܣܗܕ̈ܐ ܩܕ ܦܝܫܠܗܘܢ ܦܪܝܡܐ ܩܛܝܠܐ ܒgenocide ܫܢܬܐ 1915 23 ܓܘ ܐܬܪܐ ܬܘܪܟܝܐ. ܗܕܐ ܐܢܐ ܡܢ ܟܠܘܟܘܢ ܒܛܠܒܐ ܝܘܢ ܩܕ ܚܕܐ ܕܩܝܩܐ ܫܠܝܘܬܐ ܗܘܝܐ، ܡܝܟܐܝܠ ܐܚܘܢܝ، ܚܕ ܕܘܕܘܟ ܚܫܢܬܐ ܒܬ ܡܚ، ܘܐܚܢܢ ܐܗܐ ܙܝܓܐ ܒܫܪܚ ܐܕܝ، ܗܕܟܐ ܝܗܒܘ ܐܝܕܐ ܠܐܝܕܐ، ܐܝܕܐ ܠܐܝܕܐ، ܙܝܓܐ ܡܚܝܘ ܠܐܝܩܪܐ ܕܐܢ. ܟܠ ܚܕ ܡܢܢ ܬܪܝ ܬܠܬܐ ܕܐܢ ܡܚܝܘ ܝܗܒܠ ܩܐ ܕܗܘ ܐܚܪܢܐ. ܗܘܝܬܘܢ ܒܣܝܡ̈ܐ. ܐܢܘ ܓܢ، ܬܪܝ، ܒܥܝ، ܙܢܓ ܒܥܝ. ܒܠܕܢ ܩܕ ܦܝܫ ܠܗܘܢ ܟܠܗ ܩܛܝܠܐ ܓܘ ܫܢܬܐ ܕ1915 ܓܘ ܐܬܪܐ ܕܬܘܪܟܝܐ. ܐܠܗܐ ܡܢܚ ܠܗܘܢ ܓܘ ܢܘܗܪܐ ܦܪܕܝܣܐ ܚܘܙܙܐ ܐܢ ܣܗܕ̈ܢ ܙܟܝ̈ܐ. ܗܘܝܬܘܢ ܟܠܘܟܘܢ ܒܣܝܡ̈ܐ. ܦܩܕܘܢ، ܦܩܕܘܢ ܬܘܝ. ܒܚܙܝܐ ܝܘܢ ܗܘܐ ܦܪܡܢ ܕܩܡ 100 ܫܢ̈ܐ ܩܡ ܥܝܢܝ، ܨܠܡܘܢ ܗܘܐ ܕܐܟܝ ܝܢܐ ܒܥܪܩܐ، ܕܐܟܝ ܝܢܐ ܦܪܡܐ ܒܢܩܒ̈ܐ ܕܝܢ، ܒܚܛܦܐ ܝܠ̈ܐ ܙܥܘܪ̈ܐ، ܩܛܩܘܛܐ، ܒܓܢܒܐ، ܐܝ ܬܫܥܝܬܐ ܕ100 ܫܢ̈ܐ، ܟܠܗ ܩܡ ܥܝܢܝ ܗܘܐ ܐܝܟ ܚܕ ܦܝܠܡܐ، ܐܝܟ ܚܕ ܙܘܠܐ، ܩܡ ܥܝܢܝ ܗܘܐ ܒܪܚܛܐ. ܟܠܗ ܐܝ ܬܫܥܝܬܐ. ܘܡܕܒܘܩܢ ܗܘܐ ܡܢ ܕܐܕܝܘܡ. ܐܗܐ ܝܘܡܐ ܕܐܕܝܘܡ ܗܠ ܐܝ ܬܫܥܝܬܐ ܝܠܗ. ܝܥܢܝ ܐܗܐ ܫܫܠܬܐ ܕܡܢܬܐ ܕܓܘ ܬܫܥܝܬܢ ܠܐ ܝܠܗ ܒܩܛܥܐ، ܠܐ ܝܠܗ ܒܟܠܝܐ ܠܚܕ ܫܘܦܐ، ܦܪܡܐ ܒܬܪ ܦܪܡܐ، ܩܛܠܐ ܒܬܪ ܩܛܠܐ. ܩܡܬܐ ܐܚܢܢ ܥܪܩܚ ܗܘܐ ܡܢ ܫܘܦܐ ܠܫܘܦܐ. ܩܐ ܛܘܦܣܐ ܐܬܘܪ̈ܝܐ ܕܓܘ ܐܪܡܝܢܝܐ ܥܪܝܩܐ ܝܢܐ ܡܢ ܐܘܪܡܝ ܫܢܬܐ 1828، ܡܢ ܦܪܡܐ ܦܠܫܐ ܕܗܘܐ ܠܗܘܢ ܒܝܠ ܥܘܣܡܢܝ̈ܐ ܘصفويين، ܝܥܢܝ ܦܪ̈ܣܝܐ. ܚܫ ܠܗܘܢ ܬܡܐ. ܐܚܢܢ ܥܕܢܗ ܥܪܩܚ ܗܘܐ ܡܢ ܫܘܦܐ ܠܫܘܦܐ. ܩܐ ܛܘܦܣܐ ܥܪܩ ܠܢ، ܚܫ ܠܢ ܩܐ ܐܘܪܡܝ. ܡܢ ܐܘܪܡܝ ܥܪܩ ܠܢ ܐܬܐ ܠܢ ܩܐ ܥܝܪܩ. ܡܢ ܥܝܪܩ ܚܕ ܣܗܡܐ ܡܢܢ ܚܫ ܠܗ ܩܐ ܣܘܪܝܐ. ܐܗܐ ܠܐ ܝܗܘܐ ܡܙܕܝܢܬܐ ܩܬܢ. ܩܡܘ؟ ܡܢ ܣܒܒ ܦܪܬܘܠܚ ܗܘܐ ܗܠ ܐܢ ܫܘܦܢ̈ܐ ܕܐܬܪ̈ܘܬܢ ܓܘ ܡܕܢܚܐ ܡܨܥܝܬܐ. ܐܝܢܐ ܐܕܝܘܡ ܒܫܘܪܐ ܝܘܚ ܫܒܥܐ ܝܡܬ̈ܐ. ܐܝܡܢ ܒܫܘܪܐ ܝܘܚ ܫܒܥܐ ܝܡܬ̈ܐ، ܥܩܪܐ ܠܐ ܝܠܗ ܦܝܫܐ ܬܡܐ. ܐܚܟܝ ܦܝܫܐ ܝܢܐ ܥܬܩܢ ܬܡܐ. ܐܦܢ ܕܥܬܩ̈ܐ ܝܢܐ ܚܕܐ ܣܗܕܘܬܐ ܩܕ ܐܝܬ ܗܘܐ ܚܕܐ ܐܘܡܬܐ ܠܐܟܐ. ܨܕܩܗ ܘܗܩܘܝܬܗ ܠܐ ܬܠܩܝ. ܐܝܢܐ ܟܡܐ ܝܠܗ ܡܙܕܝܢܬܐ ܝܥܢܝ، ܐܕܝܘܡ ܝܘܡܬ̈ܐ ܐܚܢܢ ܫܒܩܐ ܐܬܪܢ ܩܐ ܫܒܥܐ ܝܡܬ̈ܐ ܡܢ ܣܒܒ ܬܡܐ ܫܘܦܐ ܠܐ ܝܠܗ ܗܘܝܐ. ܘܗܠܒܬ ܠܐ ܡܨܚ ܠܐ ܐܡܪܚ ܠܗܘܢ ܒܢܝ̈ ܐܘܡܬܢ، ܡܢ ܣܒܒ ܐܗܘܠ ܪܒܐ ܙܚܡܬ ܝܠܗ. ܩܛܠܐ، ܙܕܘܥܬܐ، ܪܗܝܒܝܘܬܐ ܝܠܗ. ܐܝܬ ܠܗܘܢ ܗܩܘܬܐ ܫܒܩܝ ܘܥܪܩܝ، ܡܢ ܣܒܒ ܐܚܢܢ ܗܝܟ ܡܢܕܝ ܠܐ ܝܘܚ ܡܨܝܐ ܥܒܕܚ ܩܬܗ. ܒܘܬ ܕܐܗܐ ܐܢܝ ܩܛܝܬܐ ܝܠܗ ܟܣܠܗ ܒܥܝ ܦܝܫܝ ܓܘ ܐܬܪܐ، ܝܢ ܒܥܝ ܫܒܩܝ ܠܗ ܐܬܪܐ، ܩܛܝܬܐ ܝܠܗ ܕܝܗܝ. ܐܚܢܢ ܠܐ ܡܨܚ ܬܢܚ ܠܗܘܢ ܦܘܫܘܢ، ܝܢ ܫܒܘܩܘܢ ܐܬܪܐ. ܐܢܝ ܚܙܝ ܐܗܘܠܬܐ ܡܘܕܝ ܝܠܗ ܩܐ ܐܕܝܐ، ܘܐܢܝ ܩܛܝ ܩܐ ܓܢܗ. ܐܘܦ ܥܠ ܥܬܩܢ ܐܝܕܐ ܡܪܘܡܢܐ، ܡܚܠܝܬܐ ܪܒܝ ܣܡܝܪ. ܐܘܦ ܥܠ ܥܬܩܢ ܐܝܕܐ ܡܪܘܡܢܐ ܐܚܪ، ܐܘܦ ܥܬܩܢ ܠܐ ܝܢܐ ܦܝܫܐ. ܝܥܢܝ ܠܐ ܐܚܟܝ ܒܪܢܫܐ ܚܝܐ ܝܢܐ ܩܛܠܐ، ܐܘܦ ܒܪܢܫܐ ܕܝܠܗ ܟܐܦܐ ܚܕ ܪܡܙܐ ܩܬܗ ܐܘܦ ܐܝ ܒܫܦܘܢܐ. ܐܝܢܐ ܫܒܘܩ ܡܩܝܠܗ ܠܐ ܝܘܚ ܬܚܡܘܢܐ. ܚܘܬ ܐܪܥܐ ܐܝܬܠܢ ܐܠܦ̈ܐ ܕܥܬܩ̈ܐ ܘܐܢܝ ܘܬܫܥܝܬܢ ܠܐ ܬܠܩܐ ܬܡܐ. ܪܒܝ ܢܝܢܘܣ، ܡܕܟܪܘܢ ܚܕ ܡܢܕܝ ܐܢܢܩܝܐ، ܡܕܟܪܢ ܡܬܘܬܐ ܕܐܬܘܪ̈ܝܐ ܓܘ ܐܪܡܝܢܝܐ ܩܕ ܥܝܕܢ ܘܠܫܢܢ ܦܝܫܐ ܝܠܗ ܣܗܡܐ ܙܘܕܐ ܚܘܡܝܐ ܓܘ ܡܬܘܬܐ. ܐܝܡܢ ܕܗܘܚ ܦܠܛܐ ܠܡܕܝܢܬܐ، ܒܬܠܩܘܚ ܓܘ ܒܘܫܝܘܬܐ ܕܒܪܢܫܘܬܐ ܕܒܚܝܐ ܝܘܚ ܬܡܐ ܓܘ ܕܐܢ ܐܬܪ̈ܘܬܐ. ܘܥܠܬܐ ܕܦܫܡܬܐ ܐܝܟ ܕܝܘܚ ܒܚܙܝܐ ܡܬܘܬܢ ܓܘ ܡܕܢܚܐ ܡܨܥܝܐ، ܐܢ ܗܘܝܐ ܓܘ ܣܘܪܝܐ ܝܢ ܥܝܪܩ ܝܢ ܬܘܪܟܝܐ ܝܢ ܐܝܪܢ، ܒܣܦܩܐ ܝܢܐ ܡܢ ܐܝܟܢܝܘܬܐ ܦܪܝܫܐ ܦܪܝܫܐ ܡܢ ܛܠܘܡܝܐ ܘܦܠܫܐ ܕܡܢ̈ܐ. ܗܕܝܐ ܡܢ ܚܙܐ ܠܢ ܡܘܢܐ ܩܘܡܝܬܐ ܐܚܪܝܐ ܕܡܕܟܪܢ ܓܘ ܫܛܚܐ ܕܢܝܢܘܐ ܘܓܘ ܐܘܚܕܢܐ ܕܚܒܘܪ. ܐܝܢܐ ܡܢܕܪܫ ܡܦܫܡܢܬܐ ܝܠܗ ܩܕ ܐܦ ܡܬܘܬܐ ܕܝܢ ܓܘ ܐܪܡܝܢܝܐ ܡܙܕܝܢܬܐ ܝܠܗ ܒܬ ܣܦܩܝ ܡܢ ܚܕܟܡܐ ܣܒܒ̈ܐ ܐܚܪ̈ܢܐ، ܣܒܒ̈ܐ ܩܢܘܡܝ̈ܐ، ܥܠܬ̈ܐ ܩܢܘܡܝ̈ܐ، ܟܕ ܫܘܠܢ̈ܐ ܠܝܬ ܐܢܫ̈ܐ ܦܝܫܝ ܐܠܝܨܐ ܩܕ ܦܠܛܝ ܘܕܐܙܠܝ ܠܐܬܪ̈ܘܬܐ ܐܚܪ̈ܢܐ ܦܠܚܝ ܩܐ ܠܚܡܐ ܕܣܘܩܢܐ. ܕܝܐ ܐܢ ܒܢܝ̈ ܐܘܡܬܢ ܗܘܐ ܠܗ ܚܕ ܣܝܥܬܐ ܕܦܠܚܐ ܗܘܐ ܒܘܬ ܕܐܢܝ ܫܘܠܢ̈ܐ ܩܐ ܡܩܡܬܐ ܕܚܕ ܐܣܘܪܐ ܚܝܠܢܐ ܒܝܠ ܐܬܘܪ̈ܝܐ ܕܚܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܘܦܪܝܫܐܝܬ ܓܘ ܐܬܪ̈ܘܬܐ ܕܝܢܐ ܫܘܬܐܣܐ ܝܢ ܚܡܝܬܐ ܕܝܪܬܘܬܢ ܘܚܡܝܬܐ ܕܠܫܢܢ، ܘܡܢ ܐܬܪ̈ܘܬܐ ܐܚܪ̈ܢܐ ܕܐܝܬ ܟܣܦܐ، ܩܕ ܗܘܐ ܚܕ ܐܘܪܚܐ ܕܚܕ ܬܓܪܘܬܐ ܕܝܘܠܦܢܐ ܕܚܕ ܡܢܕܝ ܩܕ ܐܢܝ ܐܣܘܪ̈ܐ ܡܨܝ ܕܫܒܩܝ ܩܕ ܐܢܝ ܐܢܫ̈ܐ ܚܝܝ ܬܡܐ ܘܚܡܝ ܘܡܙܝܕܝ ܠܡܬܘ̈ܬܝܗܝ ܘܩܐ ܝܘܬܪܢܐ ܕܟܠܢ. ܡܘܕܝ ܝܠܗ ܪܥܝܢܘܟܘܢ ܒܗܘ ܡܢܕܝ؟ ܣܙܓܘܪܢ ܥܡܘܟ ܕܠܐ ܦܘܫܟܐ، ܕܠܐ ܫܟܘܬܐ، ܩܕ ܗܡܙܡܬ ܪܒܐ ܣܢܝ ܐܩܢܘܡܝܐ ܬܡܐ، ܐܬܪܐ ܕܐܪܡܝܢܝܐ ܟܠܢܐܝܬ ܝܠܗ ܚܕ ܐܬܪܐ ܡܣܟܢ. ܝܥܢܝ ܐܢܝ ܐܪ̈ܡܢܝܐ ܕܝܢܐ ܘܕܪ ܡܢ ܐܬܪܐ ܕܐܪܡܝܢܝܐ، ܕܝܢܐ ܡܠܝܘܢܝܪ̈ܐ، millionaires ܝܢܐ ܓܘ ܪܒܐ ܐܬܪ̈ܘܬܐ، ܐܢܐ ܥܓܘܒܐ ܝܘܢ ܩܡܘ ܠܐ ܝܢܐ ܕܝܪܐ ܒܢܝܐ ܐܗܐ ܐܬܪܐ ܕܓܢܝܗܝ، ܡܩܘܝܠܐ ܐܩܢܘܡܝܐ ܕܝܗܝ. ܐܢ ܗܘܐ ܠܗ ܗܕܟܐ ܐܩܢܘܡܝܐ ܐܘܦ ܐܪ̈ܡܢܝܐ ܒܬ ܫܒܩܝ ممكن ܐܬܪܐ، ܠܐ ܝܕܥܬ، ܐܙܠܝ ܐܘܦ ܐܢܝ ܐܬܪ̈ܘܬܐ ܐܚܪ̈ܢܐ. ܐܚܢܢ ܡܛܘܡܐ ܫܦܝܪܐ ܡܢܕܝ ܕܡܘܕܟܪܘܟ، ܬܢܝܘܬܐ ܠܐ ܝܠܗ ܐܚܟܝ ܒܡܩܘܚܬܐ ܓܘ ܦܪܣ ܩܠܐ، ܓܘ ܦܪܣ ܚܙܘܐ، ܒܫܬܐܣܬܐ ܕܓܒ̈ܐ. ܐܢ ܐܢܐ ܐܝܬܘܬܐ ܕܐܘܡܬܝ ܓܘ ܚܕ ܫܘܦܐ ܠܐ ܡܨܢ ܚܡܢܗ، ܩܡܘܕܝ ܗܡܙܘܡܐ ܝܘܢ ܒܘܬ ܐܘܡܬܐ؟ ܒܥܕܢܐ ܫܢܬܐ ܕ91 ܐܝܡܢ ܗܘܐ ܠܗ ܡܚܝܬܐ ܕܨܕܡ ܠܓܪܒܝܐ ܕܥܝܪܩ، ܩܘܪܕܝ̈ܐ، ܪܒܐ ܩܘܪܕܝ̈ܐ ܡܢ ܒܢܝ̈ ܐܘܡܬܢ ܥܪܩ ܠܗܘܢ، ܫܒܩ ܠܗܘܢ ܟܠܗ ܓܪܒܝܐ، ܚܫܒܝ ܒܬ ܡܚܝ chemical weapons، ܝܥܢܝ ܟܟ̈ܐ ܟܝܡܝܐ ܡܬܠܚܝ. ܥܪܩ ܠܗܘܢ ܪܒܐ ܐܬܪ̈ܘܬܐ، ܐܝܪܢ، ܬܘܪܟܝܐ. ܠܐܟܐ ܝܗܘܐ ܪܒܐ ܦܪܣܬ ܚܝܠܢܬܐ ܩܬܢ، ܡܘܕܟܪܝ ܩܐ ܪܒܐ ܡܢ ܕܐܢܝ ܦܪ̈ܨܘܦܐ ܕܐܝܬ ܠܗܘܢ ܡܨܝܬܐ ܠܐܟܐ، ܐܕܝܐ ܕܘܪܘܢ ܩܐ ܓܪܒܝܐ، ܦܬܘܚܘܢ ܟܪܚܢܢ̈ܐ، ܐܢܝ مصنع، مصانع، ܩܐ ܒܢܝ̈ ܐܘܡܬܢ ܩܕ ܦܠܚܝ ܓܘܗ ܘܫܬܐܣܝ ܬܡܐ ܗܘܝ ܚܝܠܢ̈ܐ، ܐܢ ܗܘܐ ܠܗܘܢ ܚܝܠܢ̈ܐ ܒܐܩܢܘܡܝܐ، ܪܒܐ ܡܢܕܝܢ̈ܐ ܐܚܪ̈ܢܐ ܗܘܝ ܚܝܠܢ̈ܐ. ܘܒܥܕܢܐ ܩܘܪܕܝܐ ܝܗܘܐ ܡܛܝܐ ܠܚܕܐ ܐܗܘܠ، ܝܗܒܬ ܗܘܐ ܠܗ 100 ܕܘܠܪ̈ܐ ܙܒܢ ܗܘܐ ܠܘܟ ܡܘܕܝ ܒܥܝ ܗܘܐ. ܡܘܕܝ ܒܥܝܬ ܗܘܐ ܙܒܢ ܗܘܐ ܠܘܟ. ܐܚܟܝ 100 ܕܘܠܪ̈ܐ ܒܕܗܝ ܐܗܘܠ ܝܗܘܐ. ܐܢܐ ܠܐ ܫܩܝܠܐ ܠܗܘܢ ܒܐܗܘܠ ܪܡܣܬܐ، ܝܥܢܝ جدية، serious، ܠܐ ܫܩܝܠܐ ܠܗܘܢ. ܘܠܐ ܟܠܫ ܠܗܘܢ ܩܕ ܐܗܐ ܡܢܕܝ ܥܒܕܝ ܠܗ، ܥܒܕܝ ܬܡܐ. ܐܕܝܐ ܪܒܐ ܐܪ̈ܥܬܐ ܐܝܬ ܗܘܐ ܠܗܘܢ ܓܘ ܓܪܒܝܐ، ܗܝܟ ܚܕ ܠܐ ܡܨܝ ܗܘܐ ܥܒܕ ܗܘܐ ܥܒܪܝܐ ܐܠܗ، تجاوز، trespass. ܘܐܕܝܐ ܐܝܬ ܗܘܐ ܠܢ ܟܟ̈ܐ ܚܝܠܢ̈ܐ ܬܡܐ، ܘܐܕܝܐ ܐܝܬ ܗܘܐ ܠܢ ܐܘܡܬܐ ܚܝܠܢܬܐ ܬܡܐ. ܐܘܐ ܝܠܗ ܗܘܝܘܬܐ ܕܗܘܐ ܠܗ ܓܘ ܒܓܕܕ، ܟܠ ܝܗܘܐ ܓܘ ܓܪܒܝܐ، ܐܝܡܢ ܕܥܪܩܝ ܗܘܘ ܓܘ ܓܪܒܝܐ، ܐܝܬ ܠܗܘܢ ܒܬ̈ܐ، ܐܝܬ ܠܗܘܢ ܟܠ ܡܢܕܝ ܬܡܐ ܩܐ ܚܝܘܬܐ ܣܢܝ، ܐܝܢܐ ܠܐ ܗܘܐ ܠܗ. ܝܕܥܚ ܩܕ ܣܢܝܩܘܝܬ̈ܐ ܕܒܢܝ̈ ܥܡܢ ܪܒܐ ܪܒܐ ܝܢܐ ܦܪܝܫܐ ܓܘ ܡܕܢ، ܩܐ ܡܨܥܝܐ ܓܘ ܥܝܪܩ ܘܓܘ ܣܘܪܝܐ. ܒܣ ܡܢܕܪܫ ܓܪܓ ܠܐ ܡܢܫܚ ܠܐܬܘܪ̈ܝܐ ܐܚܪ̈ܢܐ ܕܚܝܢܐ ܝܢܐ ܐܝܟ ܐܪܡܝܢܝܐ ܘܓܘܪܓܝܐ ܘܕܘܟܢ̈ܐ ܐܚܪ̈ܢܐ. ܘܐܝܟ ܕܐܢ ܫܡܝܥܐ ܐܝܬܠܢ ܥܠܝܡ̈ܐ ܘܥܠܝܡܬ̈ܐ ܕܒܩܪܝܐ ܝܢܐ ܓܘ ܡܟܢܫܢܝܬ̈ܐ ܝܢ ܒܝܬ ܨܘܒ̈ܐ ܘܠܐ ܝܢܐ ܡܨܝܐ ܬܡܡܝ ܠܩܪܝܢܝܗܝ ܡܢ ܥܠܬܐ ܙܘܙܢܝܬܐ، ܩܕ ܠܝܬܢ ܟܣܦܢܝܬܐ ܕܙܘܙ̈ܐ ܩܕ ܦܪܥܝ ܩܐ ܕܐܢܝ ܒܝܬ ܨܘܒ̈ܐ. ܘܐܚܢܢ ܒܘܩܪܝ، ܝܥܢܝ ܠܐ ܝܠܗ ܫܘܠܐ ܕܚܕ ܟܡܝܘܬܐ ܕܙܘܙ̈ܐ ܪܒܐ، ܐܠܐ ܝܠܗ ܩܘܪܒܐ ܕ500 ܝܢ 600 ܕܘܠܪ̈ܐ ܒܫܢܬܐ ܩܐ ܚܕ ܝܠܘܦܐ ܝܢ ܚܕܐ ܝܠܘܦܬܐ ܕܩܪܝܐ. ܘܩܐ ܐܬܪܐ ܕܐܪܡܝܢܝܐ ܪܒܐ ܝܢܐ، ܐܝܟ ܕܐܢ ܫܡܝܥܐ ܩܕ ܐܢܝ ܚܡܝܬܐ ܕܚܕ ܒܝܬܘܬܐ ܠܐ ܕܩܪܐ 500 ܕܘܠܪ̈ܐ ܒܝܪܚܐ. ܒܣ ܩܐ ܐܬܪ̈ܘܬܐ ܐܚܪ̈ܢܐ ܕܓܠܘܬܐ، ܡܚܕ ܐܡܪܬ ܡܥܪܒܐ، ܐܢܝ، ܝܥܢܝ، ܚܕ ܟܡܝܘܬܐ ܪܒܐ ܒܨܘܪܬܐ ܝܠܗ. ܩܐ ܗܕܟܐ ܐܦ ܣܢܝܩܘܬܐ، ܣܒܒ ܐܢ ܗܘܐ ܠܢ ܐܢܫ̈ܐ ܕܩܪܝ ܬܡܐ ܒܘܫ ܡܨܝ ܦܝܫܝ ܒܫܘܦܐ. ܒܬ ܗܘܝ ܩܪܝܐ ܘܒܬ ܫܩܠܝ ܫܘܠܢ̈ܐ، ܡܢܕܝ ܩܕܡܝܐ ܩܕ ܦܝܫܝ ܬܡܐ ܕܠܐ ܐܦ ܐܢܝ ܥܪܩܝ، ܦܠܛܝ ܡܢ ܐܝܟܢܝܘܬܐ ܐܩܢܘܡܝܬܐ، ܡܢܕܝ ܬܪܝ ܩܐ ܡܙܝܕܬܐ ܕܐܝܩܪܢ ܓܘ ܐܬܪܐ، ܣܒܒ ܓܘ ܟܠ ܐܬܪܐ ܕܗܘܚ ܡܛܚ ܠܝܘܠܦܢ̈ܐ ܥܠܝ̈ܐ ܒܬ ܙܝܕ ܐܝܩܪܢ ܐܝܟ ܐܬܘܪ̈ܝܐ. ܐܝܢܐ ܠܝܬ ܠܢ ܝܘܠܦܢ̈ܐ ܥܠܝ̈ܐ، ܠܝܬ ܠܢ ܐܟܕܝܡܝ̈ܐ، ܐܚܢܢ ܚܕ ܥܡܐ ܒܬ ܗܘܚ ܪܒܐ ܠܒܬܪܐ ܘܐܦ ܚܕ ܠܐ ܝܗܒܠ ܒܠܐ ܩܐܠܢ. ܐܝܓܗ ܡܘܕܝ ܝܬܘܢ ܒܐܡܪܐ، ܕܐܟܝ ܡܨܚ ܕܚܙܚ ܚܕ، ܡܚܕ ܐܡܪܬ، ܝܥܢܝ ܐܗܐ ܚܕ ܩܛܪܐ ܝܠܗ، ܡܘܕܝ ܡܨܚ ܚܕ ܦܠܛܐ ܩܐ ܕܐܗܐ ܩܛܪܐ؟ ܦܠܛܐ ܝܠܗ ܓܘ ܕܐܢܝ ܐܢܫ̈ܐ ܕܐܝܬ ܠܗܘܢ ܡܨܝܬܐ، ܕܐܟܝ ܡܨܚ ܡܪܕܚ ܠܗܘܢ ܩܕ ܗܡܢܝ ܒܕܐܗܐ ܡܢܕܝ، ܩܕ ܚܕ ܨܘܒܝܐ ܓܘ ܩܐ ܛܘܦܣܐ ܐܪܡܝܢܝܐ، ܡܕܟܪܗ 500 ܕܘܠܪ̈ܐ ܒܥܝܐ ܝܠܗ ܒܫܢܬܐ، 500 ܕܘܠܪ̈ܐ ܡܘܕܝ ܝܢܐ ܩܐ ܠܐܟܐ ܩܐ ܐܡܪܝܟܐ؟ ܠܐ ܝܢܐ ܚܕ ܡܢܕܝ. ܐܝܢܐ ܠܐܟܐ ܓܘ ܐܬܪ̈ܘܬܐ ܕܡܥܪܒܐ، ܐܢܝ ܕܐܚܢܢ ܒܚܝܐ، ܒܡܛܝܐ ܝܠܗ ܐܬܘܪܝܐ ܝܢ ܐܫܘܪܝܐ، ܒܡܛܝܐ ܝܠܗ ܠܚܕܐ ܐܗܘܠ، ܚܕܐ ܐܝܟܢܝܘܬܐ ܩܕ ܒܥܐ ܫܒܩ ܘܥܪܩ. ܝܥܢܝ ܫܒܩ ܥܪܩ ܡܘܕܝ؟ ܝܥܢܝ ܦܐܫ ܒܚܝܐ ܚܕܐ ܚܝܘܬܐ ܥܝܕܝܬܐ، ܠܝܬ ܠܗ ܫܘܠܐ ܒܐܚܪ̈ܢܐ، ܬܚܡܢ ܒܒܝܬܘܬܐ ܘܕܥܬܝܕ ܕܝܠܕ̈ܐ، ܐܗܐ ܪܒܐ ܨܦܝܝ ܝܠܗ. ܬܚܡܢ ܒܝܬܘܬܐ ܘܕܥܬܝܕ ܕܝܠܕܘܟ ܪܒܐ ܨܦܝܝ ܝܠܗ. ܩܡܘܕܝ؟ ܩܕ ܠܐ ܒܝܬܘܬܐ ܕܝܠܗ ܚܕܐ ܫܢܐ ܦܪܦܣܐ، ܦܪܦܣ ܠܗ ܚܕܐ ܫܢܐ ܓܘ ܐܘܡܬܐ، ܫܢ̈ܐ ܐܚܪ̈ܢܐ ܦܪܦܣܝ ܡܥܢܝܐ ܠܐ ܦܝܫܐ ܐܘܡܬܐ. ܐܝܢܐ ܐܝܬ ܚܕ ܡܢܕܝ ܐܚܪܢܐ ܩܕ ܐܢܫ̈ܐ ܕܐܝܬ ܠܗܘܢ ܡܨܝܬ̈ܐ ܙܘܙ̈ܐ ܚܫܐ ܝܢܐ ܣܡܠܐ ܘܝܡܝܢܐ، ܝܡܝܢܐ ܘܣܦܠܐ، ܕܠܐ ܚܕ ܝܘܬܪܢܐ. ܠܝܬ ܝܘܬܪܢܐ ܡܢ ܕܐܢܝ ܪܦܝܬܐ ܕܙܘܙ̈ܐ ܗܕ ܠܐܟܐ ܘܬܡܐ. ܘܪܒܐ ܐܝܬ ܠܗ ܚܕ ܡܢܝܢܐ ܕܐܬܘܪ̈ܝܐ ܐܢܝ ܙܘܙ̈ܐ ܬܠܩܝ ܠܗܘܢ ܠܐ ܝܕܥܝ ܕܐܟܝ. ܡܢ ܣܒܒ ܙܘܙ̈ܐ ܓܪܓ ܦܝܫܝ ܡܘܦܠܚܐ ܩܐ ܝܘܬܪܢܐ ܕܐܢܫܐ، ܠܐ ܩܐ ܡܝܬܝܬܐ ܙܝܢܐ ܥܠ ܓܢܗ. ܐܢ ܐܢܐ ܚܫ ܠܝ، ܬܘܠܩܐ ܠܝ ܙܘܙ̈ܐ ܐܘܪܚܐ ܠܐ ܨܠܠܬܐ، ܡܘܕܝ ܩܢܢ؟ ܐܝܢܐ ܡܐ ܛܒ ܫܦܝܪ، ܗܘ ܫܘܠܐ ܐܘܡܬܢܝܐ ܐܕܝܘܡ ܝܠܗ ܡܙܝܕܬܐ ܕܝܘܠܦܢܐ ܓܘ ܐܘܡܬܐ. ܟܡܐ ܝܠܗ ܒܣܡܬܐ ܕܗܘܝ ܠܢ ܐܚܢܢ ܦܪ̈ܨܘܦܐ ܫܘܝܫܪ̈ܐ، ܫܩܝܠܐ، ܝܥܢܝ politicians، ܫܩܝܠܐ ܣܗܕܘܝܬ̈ܐ ܥܠܝ̈ܐ. ܟܡܐ ܒܣܡܬܐ ܝܠܗ ܐܚܢܢ ܗܘܝ ܠܢ ܣܢܓܪ̈ܐ ܬܒܝܠܝ̈ܐ، international lawyers، ܩܐ ܡܪܚܛܬܐ ܕܨܒܘܬܐ ܕܐܘܡܬܢ، ܡܡܛܚ ܠܗ ܠܫܘܝܘܬܐ ܥܠܝܬܐ ܕܓܘ ܐܡܘ̈ܬܐ ܡܚܝܕ̈ܐ. ܐܢܝ ܡܢܝ ܥܒܕ ܠܗ ܫܒܘܩ ܡܢ ܦܪ̈ܨܘܦܐ ܝܠܝܦ̈ܐ؟ ܝܗܘܕܝ̈ܐ ܩܡܘܕܝ ܝܢܐ ܡܘܢܬܝܐ؟ ܝܗܘܕܝ̈ܐ ܬܪܝ ܡܢܕܝܢ̈ܐ ܫܒܝܩܐ ܝܢܐ ܕܡܢܬܝ ܘܒܚܪܬܐ ܒܐܬܝܐ ܝܠܗ ܥܘܕ ܬܠܬܐ. ܐܢ ܬܪܝ ܡܢܕܝܢ̈ܐ ܝܠܗ ܡܘܚܐ، ܝܥܢܝ ܝܘܠܦܢܐ، ܘܙܘܙ̈ܐ. ܝܘܠܦܢܐ ܘܙܘܙ̈ܐ. ܐܝܡܢ ܐܝܬܠܘܟ ܝܘܠܦܢܐ، ܝܕܥܬ ܕܐܟܝ ܡܝܬ ܙܘܙ̈ܐ. ܐܝܡܢ ܝܕܥܬ ܕܐܟܝ ܡܝܬ ܙܘܙ̈ܐ، ܡܨܬ ܡܝܬ ܚܘܝܕܐ ܓܘ ܐܘܡܬܘܟ. ܚܘܝܕܐ ܓܘ ܐܘܡܬܘܟ ܐܬܐ، ܝܢ ܦܪܡܝܬܐ ܓܘ ܐܘܡܬܐ ܘܣܘܙܓܪܐ ܐܬܐ ܒܐܘܪܚܐ ܕܙܘܙ̈ܐ. ܠܐ، ܝܥܢܝ، ܦܪ̈ܨܘܦܐ ܚܝܕܐ ܐܚܟܝ ܠܐ ܡܨܝ ܡܝܬܝ ܙܘܙ̈ܐ. ܐܝܢܐ ܙܘܙ̈ܐ ܡܝܬܝ ܚܘܝܕܐ. ܩܡܘܕܝ؟ ܩܐ ܛܘܦܣܐ ܡܝܩܪܐ ܣܡܝܪ، ܐܢܬ ܒܬ ܦܝܫܬ ܪܫܝܡܐ ܡܫܬܐܠܢܐ، ܫܘܠܘܟ ܝܠܗ ܐܣ ܥܒܕܬ ܚܙܘܩܝܐ، ܝܥܢܝ ܣܦܪ̈ܐ، ܐܣ ܡܢ ܬܦܩܬ ܒܐܬܘܪ̈ܝܐ ܓܘ ܐܪܡܝܢܝܐ، ܬܦܩܬ ܒܐܬܘܪ̈ܝܐ ܓܘ ܐܝܪܢ. ܣܒܒ ܐܗܐ ܝܠܗ ܫܘܠܘܟ، ܦܝܫܬ ܦܪܝܥܐ ܩܬܗ. ܝܥܢܝ ܩܡ ܡܝܬܝ ܠܘܟ ܩܐ ܚܘܝܕܐ، ܩܐ ܦܘܠܚܢܐ ܩܐ ܐܘܡܬܘܟ. ܒܘܬ ܕܐܗܐ ܙܘܙ̈ܐ ܝܢܐ ܓܘܠܦܢܐ ܕܐܢܫܐ. ܒܘܬ ܕܐܗܐ ܐܗܐ ܐܘܪܚܐ ܩܐ ܡܢܬܝܐ، ܫܒܘܩ ܠܗ ܡܢܬܝܐ. ܪܒܐ ܨܦܝܝ ܪܒܝ ܢܝܢܘܣ، ܫܩܠ ܠܢ ܪܒܐ ܡܢ ܥܕܢܘܟܘܢ، ܒܣ ܐܝܬ ܠܝ ܚܕ ܒܘܩܪܐ ܐܚܪܝܐ ܒܘܬ ܟܬܒܝܬܘܟܘܢ ܕܝܬܘܢ ܡܨܠܘܝܐ ܠܗ ܒܠܫܢܐ ܥܪܒܝܐ ܓܘ Facebook، ܬܚܘܬ ܟܘܢܝܐ ܢܝܪܪܝܬ. ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܢܝ ܟܬܒܝܬܘܟܘܢ، ܡܛܠ ܚܕܝܐ ܕܝܬܘܢ ܐܝܬܠܢ ܪܒܐ ܐܬܘܪ̈ܝܐ ܕܠܐ ܝܕܥܝ ܠܫܢܐ ܥܪܒܝܐ ܩܕ ܩܪܝ ܠܗܘܢ ܘܦܪܡܝ ܠܗܘܢ. ܐܢܝ ܢܝܪܪܝܬ ܝܢܐ ܚܕܟܡܐ ܡܡܪ̈ܐ ܟܪܝܐ، ܝܥܢܝ ܠܐ ܝܢܐ ܡܘܫܚܬܐ، ܐܝܢܐ ܐܚܟܝ ܡܡܪ̈ܐ ܟܪܝܐ، ܐܝܬ ܠܗܘܢ ܡܥܢܝܐ ܥܡܘܩܐ ܓܘܗ، ܟܬܒܢ ܝܢܐ ܒܘܬ ܚܘܒܐ، ܝܢܐ ܒܘܬ ܐܘܡܬܐ، ܝܢܐ ܒܘܬ ܫܘܝܫܐ، politics، ܝܢܐ ܒܘܬ ܡܘܕܝ ܝܠܗ ܒܪܝܐ ܓܘ ܐܬܪ̈ܘܬܢ، ܓܘ ܡܕܢܚܐ. ܘܐܢܝ ܗܠܒܬ ܠܝܬ ܓܘܗ ܪܒܐ ܟܝܘܠܐ ܘܩܦܝܐ، ܐܗܐ ܡܢܕܝ ܠܐ، ܡܢ ܣܒܒ ܡܡܪܐ ܫܪܝܐ ܝܠܗ. ܩܐ ܛܘܦܣܐ ܓܘ ܚܕ ܡܡܪܐ ܒܐܡܪܐ ܝܘܢ، ܐܢܐ ܝܘܢ ܡܢܚܘܪܐ ܡܪ ܬܪܝ ܩܢ̈ܐ. ܚܕ ܩܢܐ ܡܣܬܪܢ ܒܝܗ ܥܠ ܐܘܡܬܝ، ܘܚܕ ܩܢܐ ܡܣܬܪܢ ܒܝܗ ܥܠ ܡܘܚܒܬܝ. ܚܕܐ ܕܘܟܬܐ ܐܚܪܬܐ ܐܡܪܢ، ܐܡܢܐ ܠܝܬ ܠܗ ܐܬܪܐ ܫܒܘܩ ܡܢ ܠܘܚܐ ܕܝܠܗ ܒܓܪܫܐ ܫܟܠܐ ܥܠܘܗ، ܘܠܝܬ ܠܗ ܬܫܥܝܬܐ ܫܒܘܩ ܡܢ ܡܨܠܡܢܐ. ܡܨܠܡܢܐ ܝܠܗ ܗܘ ܦܪܐ ܕܓܪܫ ܫܟܠܐ ܒܝܗ. ܕܘܟܬܐ ܐܚܪܬܐ ܒܐܡܪܐ ܝܘܢ، ܐܢ ܚܙܐ ܠܘܟܘܢ ܚܕܐ ܐܘܡܬܐ، ܐܢ ܚܙܐ ܠܘܟܘܢ ܚܕܐ ܐܘܡܬܐ ܒܫܡܛܐ ܩܠܡܐ ܕܟܬܒ̈ܘܗ، ܘܒܩܛܥܝܐ ܠܫܢܐ ܕܡܘܪܕܢܘ، ܘܡܣܪܘܝܐ ܒܪܘܝܘܬܐ ܕܐܡܢ̈ܐ ܕܝܗ، ܘܡܫܦܘܠܐ ܓܘܫܬܐ ܝܢ ܙܘܥܐ ܕܐܬܠܝܛ̈ܐ ܕܝܗ، ܘܡܪܚܘܩܐ ܝܠܗ ܩܐ ܐܬܐ، ܘܒܫܝܦܐ ܝܠܗ ܓܪܐ ܕܗܝ ܐܬܐ ܡܢ ܓܘ ܟܢܘܫܬܐ. ܩܪܝܡܘܢ ܥܠ ܕܐܗܐ ܐܘܡܬܐ ܢܝܚܐ ܐܒܕܝܢܝܐ. ܘܒܚܙܝܐ ܝܘܚ ܪܒܐ ܐܡܘܬ̈ܐ ܗܕܟ ܦܫܡܬܐ ܝܘܪܬܐ. ܓܘ ܚܕ ܡܢܗ ܐܡܪܢ، ܓܘ ܩܠܐ ܕܟܠ ܚܕ ܐܫܘܪܝܐ ܒܫܡܥܐ ܝܘܢ ܗܪܗܘܪܐ ܕܕܩܠܬ، ܝܥܢܝ ܚܪܝܪ، ܩܠܐ ܕܕܩܠܬ. ܘܥܠ ܬܡܪ̈ܐ، الأجفان، ܐܢܝ، ܥܠ ܬܡܪ̈ܐ ܕܟܠ ܚܕܐ ܐܫܘܪܝܬܐ ܒܚܙܝܐ ܝܘܢ ܫܡܝܐ ܕܒܝܬ ܢܗܪܝܢ. ܕܐܗܐ ܕܘܟܬܐ ܐܚܪܬܐ ܐܡܪܢ، ܝܠܗ ܚܪܒܐ ܐܢ ܬܘܦܐ ܢܦܠܐ ܡܢ ܐܝܕܐ ܕܩܘܡܢܐ، الثائر، revolutionist. ܘܝܠܗ ܒܘܫ ܚܪܒܐ ܐܢ ܢܦܠܐ ܩܘܡܐ، ܝܥܢܝ ثورة، revolution، ܡܢ ܩܪܩܦܬܗ. ܚܕܐ ܕܘܟܬܐ ܐܚܪܬܐ ܐܡܪܐ ܝܘܢ، ܐܬܐ ܐܫܘܪܝܬܐ ܦܪܝܫܬܐ ܝܠܗ ܡܢ ܐܚܪ̈ܢܐ ܒܐܪܒܥܐ ܡܢܕܝܢ̈ܐ. ܚܕ، ܐܝܬܠܗ ܪܡܘܬܐ ܕܡܠܟܝܬ̈ܐ، ܐܝܟ ܓܢܐ. ܕܬܪܝ، ܫܦܝܪܬܐ ܕܫܦܝܪ̈ܝܬܐ، ܐܝܟ ܓܢܐ. ܕܬܠܬܐ، ܓܘܗ ܐܝܬܢ ܟܠܗ ܡܕܝܢܝܘܬܐ، ܝܥܢܝ civilization. ܕܐܪܒܥܐ، ܐܢ ܦܠܫ ܠܗ، ܝܠܗ ܗܝ ܦܠܫܬܐ ܒܘܫ ܠܒܢܬܐ. ܗܪ ܗܕܟ ܝܠܗ. ܗܠܒܬ ܐܢ ܒܥܪܒܝ ܐܢܐ ܥܒܕܐ ܝܘܢ ܒܠܫܢܐ ܐܬܘܪܝܐ. ܚܕܐ ܕܘܟܬܐ ܐܚܪܬܐ ܒܐܡܪܐ ܝܘܢ، ܐܡܪܢ ܐܝܬ ܚܕ ܡܬܠܐ ܝܐܡܪ، ܬܠܐ ܕܡܝܟܐ ܠܐ ܨܝܕ ܟܬܝܬ̈ܐ. ܐܢܐ ܐܡܪܐ ܝܘܢ ܐܘܡܬܐ ܕܡܝܟܬܐ ܠܐ ܨܝܕܐ ܙܕܩܐ ܕܚܝܘܬܐ. ܝܥܢܝ ܗܩܘܝܬ̈ܐ ܠܐ ܫܩܠܐ ܠܗܘܢ. ܗܪ ܗܕܟ ܝܠܗ. ܚܕܐ ܕܘܟܬܐ ܐܚܪܬܐ ܐܡܪܢ، ܫܘܝܫܪܐ ܬܪܬܪܐ، ܬܪܬܪܐ ܝܥܢܝ ثرثار، ܝܥܢܝ ܗܡܙܡܢܐ. ܫܘܝܫܪܐ السياسي، ܝܥܢܝ ܗܘ politician، ܕܗܡܙܡ ܪܒܐ ܘܪܒܐ ܘܪܒܐ، ܡܥܢܝܐ ܗܝܟ ܡܢܕܝ ܠܐ ܝܠܗ ܒܐܡܪܐ. ܐܢܐ ܝܢܐ ܚܕܟܡܐ ܢܘܩܛ̈ܐ. ܒܣܝܡܐ. ܒܣܝܡܐ ܪܒܐ، ܪܒܝ ܢܝܢܘܣ، ܒܫܪܪܐ ܐܝܩܪܐ ܓܘܪܐ ܝܠܗ ܩܐܠܢ، ܘܚܕܘܬܐ ܓܘܪܬܐ ܘܪܘܙܐ ܓܘܪܐ ܕܥܒܕ ܠܢ ܐܗܐ ܬܦܩܬܐ ܥܡܘܟܘܢ، ܘܚܬܝܬܐ ܝܘܚ ܕܐܗܐ ܬܦܩܬܐ ܝܠܗ ܝܗܒܢܬܐ ܕܠܒܐ ܩܐ ܪܒܝ ܒܢܝ̈ ܥܡܢ، ܘܝܠܗ ܚܕ ܡܢ ܕܐܢܝ ܐܣ̈ܐ ܕܒܢܝܬܐ ܕܫܘܬܐܣܐ ܠܫܢܝܐ ܝܢ ܡܪܕܘܬܢܝܐ ܕܒܢܝ̈ ܥܡܢ. ܐܚܢܢ ܚܕ ܡܢ ܢܝܫܢ ܝܠܗ ܚܡܝܬܐ ܕܠܫܢܢ ܘܝܪܬܘܬܢ ܘܡܛܘܪܢܘܬܐ. ܘܐܚܢܢ ܪܒܐ ܐܝܬܠܢ ܐܝܩܪܐ ܬܦܩܬܐ ܒܣܦܪܢ ܘܒܟܬܒܐ. ܘܕܗܕܟ ܗܘܝܬܘܢ ܪܒܐ ܒܣܝܡ̈ܐ، ܘܐܚܢܢ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܕܐܗܐ ܥܕܢܐ ܕܝܗܒܠܘܟܘܢ ܡܢ ܥܕܢܘܟܘܢ ܩܐܠܢ. ܗܘܝܬܘܢ ܒܣܝܡ̈ܐ. ܐܝܩܪܐ ܩܬܝ ܝܠܗ ܕܝܗܒܠܘܟܘܢ ܐܗܐ ܦܪܣܬ ܘܬܦܩ ܠܢ ܒܒܢܝ̈ ܐܘܡܬܢ ܡܢ ܥܠ ܕܐܗܐ Skype، ܘܥܡ ܚܘܒܝ ܘܫܠܡܝ ܩܐ ܟܠܘܟܘܢ، ܘܒܛܠܒܐ ܝܘܢ ܡܢܬܝܬܐ ܩܬܘܟܘܢ ܘܩܐ ܗܓܝܢܐ ܐܬܘܪܝܐ. ܒܣܝܡܐ ܪܒܐ. ܪܒܝ ܢܝܢܘܣ، ܕܐܟܝ ܕܐܡܝܪܗ ܪܒܝ ܣܡܝܪ، ܐܝܩܪܐ ܝܠܗ ܩܬܢ، ܗܘܝ ܠܢ ܬܦܩܝܬ̈ܐ ܡܚܕܝܘܟܘܢ ܦܪ̈ܨܘܦܐ ܣܦܪ̈ܐ، ܗܘܝ ܠܢ ܒܘܫ ܙܘܕܐ ܬܦܩܝܬ̈ܐ ܩܐ ܚܡܝܬܐ ܕܠܫܢܢ، ܩܐ ܚܡܝܬܐ ܕܬܫܥܝܬܢ ܘܩܐ ܚܡܝܬܐ ܕܣܦܪܝܘܬܢ. ܟܡܐ ܕܪܒܐ ܗܕܟܐ ܚܘܪܙܐ ܗܘܝ ܠܢ، ܡܚܙܚ ܠܗܘܢ ܩܐ ܚܙܝܢ̈ܐ ܕܗܓܝܢܐ ܐܬܘܪܝܐ، ܒܠܟܐ ܕܐܢܝ ܓܝܠܐ ܕܝܢ، ܙܥܘܪ̈ܐ ܕܝܢ، ܩܕ ܐܕܝܐ ܒܩܝܡܐ ܝܢܐ، ܓܪܘܘܣܐ ܝܢܐ، ܫܡܥܝ ܘܚܙܝ ܘܝܠܦܝ ܘܪܓܫܝ ܕܐܟܝ ܐܬܘܪ̈ܝܐ، ܘܦܪܡܝ ܩܕ ܠܙܡ ܚܡܚ ܠܗ ܓܢܢ ܘܠܐ ܬܠܩܚ. ܗܘܝܬܘܢ ܒܣܝܡ̈ܐ ܪܒܝ ܢܝܢܘܣ، ܪܒܐ ܥܕܢܐ ܦܘܠܩ ܠܘܟܘܢ، ܪܒܐ ܥܣܩܐ ܝܠܗ ܐܬܪܐ ܕܝܘܟܘܢ ܘܐܬܪܐ ܕܝܢ، ܥܠ ܕܐܗܐ ܪܫ ܝܡܐ، ܥܠ ܕܗܘ ܪܫ ܝܡܐ، ܟܣܠܢ ܒܠܝܠܐ، ܟܣܠܘܟܘܢ ܩܕܡܬܐ ܝܠܗ، ܪܒܐ ܥܣܩܐ ܝܠܗ ܡܪܝܙܬܐ ܕܐܢܝ ܚܘܪܙܐ ܘܐܢܝ ܬܦܩܝܬ̈ܐ، ܘܐܚܬܘܢ ܪܒܐ ܥܕܢܐ ܬܠܘܩܐ ܝܬܘܢ ܟܠ ܓܗܐ ܩܕ ܗܕܟܐ ܒܬܦܩܐ ܝܘܚ، ܘܪܒܝ ܣܡܝܪ ܩܕ ܝܠܗ ܡܠܦܢܐ ܓܘ ܒܝܬ ܨܘܒܐ، ܪܒܐ ܥܣܩܐ ܝܠܗ ܬܦܩܬܐ ܥܡ ܪܒܝ ܣܡܝܪ. ܗܘܝܬܘܢ ܒܣܝܡ̈ܐ، ܐܝܬܠܝ ܐܝܩܪܐ ܒܬܪܘܝܟܘܢ. ܒܣܝܡܐ ܪܒܐ، ܒܣܝܡܐ. ܘܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ. ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ. ܥܡ ܚܙܝܢ̈ܢ ܘܥܡ ܪܒܝ ܝܩܝܪܐ. ܦܘܫܘܢ ܒܫܝܢܐ. ܒܫܝܢܐ، ܒܫܝܢܐ.